ഹായ് ഓൾ അസ്സാം വലൈക്കും വെൽക്കം ബാക്ക് ടു മൈ ചാനൽ എങ്ങനെയുള്ളവരെ എല്ലാവരും റഹാത്തല്ലേ അൽഹംദുലില്ലാ ನಾನು ರಹಾತುಲ್ಲೆ അപ്പോൾ യെസ് ಫ್ರೆಂಡ್ಸ್ ಫುಲ್ ಮಳೆಮೇ ಈ ವೀಕ್ ಅಂತೂ ಕಂಟಿನ್ಯೂಸ್ ಇತ್ತು ಮಳೆಮೇ ഞങ്ങൾ റൈറ്റിലಂತೂ ಮಳೆಮೇ നിങ്ങൾ റൈറ്റിലും ಮಳೆ ಅಂತ ನಾನು ಎಕ್ಸ್ಪೆಕ್ಟ್ ಹಾಕಿಂಟಿಲ್ಲ ಆ್ಯಂಡ್ ಕಮೆಂಟ್ಲು ಒಂದು ಮೆನ್ಷನ್ ಹಾಕೋರು നിങ്ങൾ റൈറ്റിലും ಮಳೆಮಾ ಅಲ್ಲಿ ಅಂತ അപ്പോൾ എൻ്റെ വ്ളോഗ് ನಾನು ಹುಡುಗಿ ಸ್ಟಾರ್ಟ್ ಹಾಕಿಂಟಿಲ್ಲ എൻ്റെ മോന്തിയെ പിടിച്ചിട്ട് നെക്സ്റ്റ് ഡേ മോന്തിയതുപോലെ എന്തെല്ലാം അപ്ഡേറ്റ്സ് ನಾನು നിങ്ങളുടെ ഷെയർ ಹಾಕಿಂಟಿಲ್ಲ അപ്പോൾ ಮಳೆಯಲ್ಲಿ എങ്ങനത്തെ നാളെല്ലാം പോയിട്ട് ಅಂತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್ ಅಂತ ನಾನು ನಿങ്ങളുടെ ವೆಲ್ಕಮ್ ಆಗ್ತೀನಿ. അപ്പോൾ ഫ്രണ്ട്സ് ഇത് മോന്തിಗೆ ನಾನು ഇവിടെ ಕಸ್ಟರ್ಡ್ ಒಂದು ಪೈಪಾಟಿ ತೆರ್ತುಂಟುಲ್ಲ ಸ್ಟಾರ್ಟ್ಲೆಮೆ ಎಂದ ಚೆಂದಂಟಂಗೆ ನೆಕ್ಸ್ಟ್ ಡೇ ಇದ್ದರು ಜ್ಯೂಸ್ ಹಾಕಿದ್ದು ಬೇಕು ಬೇನೈತು ಸೊ ಕರೆಂಟ್ ರಂತು ಇಪ್ಪ ನಂಬೋಗೋಲೆ 5 ಮಿನಿಟ್ ಕೊರ್ಕ ಬಂತು ಪೋಯಿಂಟುಲ್ಲು ಅರೆ ಗಂಟೆ ಕೊರ್ಕ ಬಂದಿಂಗ 5 ಮಿನಿಟ್ ಇಕ್ಕರು ಕರೆಂಟ್ ಸೊ ಕರೆಂಟ್ ನಂಗೆ ಮೇಯ್ನ್ ಬೇನ ಇದು ಇಕ್ಕರು ಕಲ್ಲಿಗೆ ಮೆಷಿನ್ಗೆ ಅಂಥದಕ್ಕೆಲ್ಲ ಮೇಯ್ನ್ ಐತೆ ಬೇನವ್ರು ಮಿಕ್ಸಿಗೆಲ್ಲ ಬೇನವರಲ್ಲೇ അപ്പോൾ ಅದಕ್ಕೆ ಇತ್ತು ഇവിടെ ಬೇಗಮೇ ಹಾಕಿತ್ತು ಬೇಕಿಯಾಚೆ ಅಂತುಂಡಲೆ ಮುನ್ನೋಲ್ ತಂಡೆಮೆ ನಾನು ഇവിടെ സാഗും തെൽ നനച്ചിട്ട് വെച്ചിരേ ಸೊ ಅದು ನಾನು ನೆಕ್ಸ್ಟ್ ಡೇ ಬೇಬಾಟ್ರೆ ಅಪ್ಪ ಸಾಗುಮ್ ನಂಚಿಟ್ಟು ಬೆಚ್ಚಿರೆ ಪಿನ್ನ ಕಸ್ಟರ್ಡ್ ಒಂದು ಪೈಪ್ ಆಟಿತ್ತು ಫ್ರಿಜ್ಜಿಲ್ ಬೆಚ್ಚಿತ್ತು ಬುಡಾಚೆಂತು ಸೊ ತೆಲ್ ಕೋಲ್ಡ್ ಮೈತ್ ಬಂಡ್ ಅಪ್ಪ ನಂಗೆ ಇದು ಆ್ಯಕ್ಚುಲಿ ಇದು ಸೀಸನ್ ಇದು ಪರ್ಫೆಕ್ಟ್ ಅಲ್ಲ ಕೋಲ್ಡ್ ಹಾಕಿದ್ದು ಕುಡಿಕಿರೋದು ಬಟ್ ಎಂದ ಅಕ್ರಚಂದಿ ಉಂಡಲೆ ಅವತ್ತು ಮಾಂಗಿ ಮುಂಡೆ ಎಕ್ಸ್ಟ್ರಾ ಪಿನ್ನ ಕಸ್ಟರ್ಡ್ ಪೌಡರು ಎಕ್ಸ್ಟ್ರಾ ಉಂಡು ಸೊ ಇದರೆಲ್ಲ ಬೇಗ ಬೇಗ ತೀರ್ಕಾಚಂದ ಕಸ್ಟರ್ಡ್ ಪೌಡರ್ ಎನಿವೇಸ್ 1 ಇಯರ್ ಕಂಪ್ಲೀಟ್ ಆಯ್ತು ಬಂದು ವರ್ಕ ನೋಂಬು ಬಂದಂಗೆ ನಾನು ನೋಂಬು ತೊಲಿಕ್ಕರು ನೋಂಬು ತೊಲಿಕ್ಕಲೆ ಅದ್ರ ನಡುವರ್ಕ ತೀರು ಬಟ್ ಸ್ಟಿಲ್ ಮಾಂಗಿ ಎಪ್ಪ ಹೆಂಗೆ ನಮ್ಗೆ ಕೋನದುಂಡಲೆಪ್ಪ ಅದರೆಲ್ಲ ತೀರ್ಕಾಚಂತು അപ്പോൾ ಇದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕೂಡ ನಾನು ಸುಬ ಎಂಚಪಲಿಮೆ ಫಸ್ಟಿಗೆ ನಾನು ಈ ಜ್ಯೂಸ್ ರಮೆ ಕಂಪ್ಲೀಟ್ ಹಾಕಿದ್ದು ಎಡ್ಕಾಚಂತು ನಾಸ್ಟ್ ಒಂದು ನನ್ನ ಹಸ್ಬೆಂಡ್ಗೆ ಹಾಕಿದ್ದು ಕೊಡ್ತಾರೆ ಅದ್ಲ ಪಿನ್ನೆ ಮಕ್ಕಳ ವರ್ಗಿರಾರು പിന്നെ ഞങ്ങൾ നാസ്റ്റാക്ക് പോകും ഇന്നും തെൽ ടൈം എടുത്തോണ്ടില്ല അപ്പോൾ ನಾನು ಇದರಲ್ಲಿ ಜ್ಯೂಸ್ ಒಂದು ಕಂಟಿನ್ಯೂ ಹಾಕಿ ತೆಡ್ಕೊಂಡು അപ്പോൾ ഇവിടെ ಸಾಗು ಅಂದ್ರೆ ನಾನು ನಂಚಿಟ್ಟು ಬೆಚ್ಚಿದ್ದೀನಿ നല്ല ತಿಲ್ ಬೆಲೆ ಬೆಲೆ ಸೈಜ್ ಆಯ್ತು ಬಂತುಂಡು ഇനിയിപ്പോൾ ഇതിനോ തെല്ല് തന്നിൽ പായ് പട്ടി തൊന്നെടുത്തോണ്ടല്ലോ അപ്പോൾ സൈസിൽ തെല്ല് വലിയ മൈത്തിക്കൽ പിന്നെ ഇങ്ങനെ ಟ್ರಾನ್ಸ್ಪರೆಂಟು ಮೈತ್ ಬಂಡ ಅಪ್ಪ ಹಿಂಗೆ ಟ್ರಾನ್ಸ್ಪರೆಂಟ್ ಆಯ್ತು ಬಂದಲ್ಲಿ ಪಿನ್ನ ಇದ್ರ ಕಲ್ಗಿತ್ತು ನಲ್ಲ ಚಪ್ಪತೆನಲ್ಲಿ ಕಲ್ಗಿ ತೆಡ್ಕೊನಪ್ಪ ನಲ್ಲ ತೆಲ್ಲು ಬುಟ್ಟದ ಕಿಟ್ಟಿಲ್ಲ ಅಂತ ಹಿಂಗೆ ಅಂಟಿ ಪಿಡ್ಚಪಲ್ಲ ಅವರು അപ്പോൾ ഇതുണ്ടല്ലേ ഇവിടെ ഫ്രീസർ എടുത്തിരെ ನಾನು നല്ല ಗಟ್ಟಿ ತುಂಬಂದ್ರೆ ಅದೇ ಪಲ್ಲೆ ഇവിടെ ಬದಾಮು ತೆಲ್ ಕಟ್ಟಾಕಿ ತೆಡ್ತಾರೆ ಈ ಜ್ಯೂಸ್ಗೆ ಬೇನಾಯ್ತು ಕಸ್ಟರ್ಡ್ ಜ್ಯೂಸ್ ಅಂತೂ ಮಲ್ಲ ಇದು ಮ್ಯಾಂಗೋ ಕಸ್ಟರ್ಡ್ ಜ್ಯೂಸ್ ಹಾಕಿ ಉಂಟುಲ್ಲ പിന്നെ എന്താ വെച്ചാൽ നിങ്ങൾ അതിനകത്ത് നിങ്ങളുടെ മാംഗോ എക്സ്ട്രാ ഉണ്ടു അപ്പോൾ ಅದಕ್ಕಂಟು ಅದಕ್ಕೆ ಎತ್ತಿದ್ರೆ ಹಾಕಿತ್ತೊಂದು ತೀರ್ತು ಬಿಡ ಮಾಂಗಿರು ಉಂಟು പിന്നെ അതേപോലെ സാഗും അതേപോലെ ചുമ ടൈമിലുണ്ടുಂಡು ಸಾಗುം കൊമ്പന്നത് ಅದ್ರ ತೀರ್ಕೋಬೇನಿತ್ತು ಇದೊಂದು ರೆಸಿಪಿ ಹಾಕಿ ತೆಡ್ಕಂಟ ಅಪ್ಪಡೆ ನಾನು ಕಸ್ಟರ್ಡ್ ಇದೆಲ್ಲ ಇಟ್ಟು ಕೊಡ್ತುಂಟಿಲ್ಲ ಪಾದಿ ಮಾತ್ರ പിന്നെ നെക്സ്റ്റ് ടൈം ಹಾಕೊಂಬತ್ತು ಪಾದಿರ എടുത്തത് യൂസ് ആക്കാച്ചಂತ അപ്പോൾ ಬೇನ್ಮ ಎತ್ತರ ಮಾತ್ರ എടുത്തത് ನಾನು ಮಿಕ್ಸಿ ಜಾರ್ಗೆ ಇಟ್ಟದು ಕೊಡ್ತುಂಟಿಲ್ಲ അപ്പോൾ ഇത് എല്ലാം ಒಟ್ಟಿಗೆ ಹಾಕಿತ್ತು ಅರಿಕೋಗಂತೂ ಮಾವಿಲ್ಲ എന്ന് വെച്ചിട്ടുണ്ടെങ്കിൽ കറക്റ്റ് ആയിട്ട് അറിഞ്ഞു ಬಂದಿಲ್ಲ ഇത് അരിയുമ്പോൾ ಬೇನಿಂಗ್ ಗೊತ್ತಿಲ್ಲ ತನ್ನಿ ಇಟ್ಟದು ಕೊಡ್ಕ ಗಟ್ಟಿ ಇಟ್ಟಿಂಗ್ ಇಲ್ಲ ಎಂಟೆಂಗ್ ಜಸ್ಟ್ അങ്ങനെ നല്ലൊരു ജ്യൂസ് പോലെ അരച്ചിട്ട് എടുത്തേങ്ക ആയിട്ട് അപ്പോൾ നിങ്ങൾക്ക് ഇದ್ರ ಪ್ರೊಸೀಜರೆಲ್ಲ ಗೊತ್ತಿಕ್ಕು ಕಸ್ಟರ್ಡ್ ನಿಂಗೆ ಹೆಂಗನೆಲ್ಲ ಹಾಕ್ರು ಉಂಟೆಲ್ಲ ಗೊತ್ತುಂಡು ಪಾಲ್ಗೆ ಇಟ್ಟಿತ್ತು ಪಾಯ್ಪಾಟ್ರದಲ್ಲ ಪೌಡರ್ ಇಟ್ಟಿತ್ತು ಶುಗರ್ ಇಟ್ಟಿತ್ತು ಮಲ್ಲ ಸೊ ಅದೆಲ್ಲ ಇಟ್ಟಿತ್ತು ಉಂಡುಡೆ അപ്പോൾ ഇതിലൊന്ന് ನಾನು അരച്ചിട്ട് നല്ല ജ്യൂസ് പോലെ ആക്കിയിട്ട് എടുത്തുകൊണ്ട് പണ്ടേ പിന്നെ ഇത് ഉണ്ടല്ലേ ഒരു എക്സ്ട്രാ ഒരു ബൗൾ എടുത്തിട്ട് ನಾನಿവിടെ ಅದಕ್ಕೆಮೇ ನಾನು ಜ್ಯೂಸ್ ಹಾಕಿದ್ರು ഇങ്ങനെ ಬೀತಿತ್ತು ಕೊಡ್ತುಂಟುಲ್ಲ ഇപ്പോൾ ನೆಕ್ಸ್ಟ್ അതേപോലെ ബാക്കി ರೋಜನ್ ಪೀಸ್ ಎಂದ್ರುಂಡು ಅದ್ರ ഇങ്ങനെ അരച്ചിട്ട് ಇದಕ್ಕೆಮೇ ಬೀತಿತ್ತು കൊടുക്കാൻ അപ്പോൾ ഇത് ನಾನು ಚೆಂದಲ್ಲ ಹಾಕ್ರೋ ಮೇನ್ ರೀಸನ್ ಎಂದ ಚೆಂದ ಸುಬೇಗೆ ಬೇಗ ಹಾಕ್ರು ಉಂಟು ಎಂದ ರೀಸನ್ ಚೆಂದ ಕರೆಂಟ್ ಇಶ್ಯೂ ಐತಿಕ್ರು ಸೊ ಬೇಗತ್ತೆ ನಾ ಹಸ್ಬೆಂಡ್ ಒಂದು ಕರ್ತಿತ್ತು ನಂಗೆ ಲಾಸ್ಟ್ ಹಾಕ್ರ ಮುನ್ನೋಲು ಇದೊಂದು ಹಾಕಿ ತೆಡ್ಕಂಟು ಮಿಕ್ಸಿ ಅಂತೂ ಬೇನವ್ರಿಪ್ಪ ರನ್ನಿಂಗಿಗೆ അപ്പോൾ ನಕ್ಕಿದೆ ಇತರ ಪೀಸ್ ಎಕ್ಸ್ಟ್ರಾ ಇದು ನಾನು എടുത്ത് വെച്ചിരാം ഇനിയിപ്പോൾ ഞങ്ങൾക്ക് ಬೇನ್ಮಾയത് ಎಂದ್ರೆ ಚೆಂದಂಟೆಂಗೆ മാങ്ങ എത്തിക്കറ് അപ്പോൾ മാങ്ങ ഏത് ಬೇನೆಂಗೆ ಅವರು ಮೋಸ್ಟ್ಲಿ ಜ್ಯೂಸ್ರ മാങ്ങ എടുത്തെങ്കും നല്ലമേ ಇದ್ರ ನಾನು ಮೂನರು ನಲ್ಲೊರು ചെറിയ പീസ് ആക്കിത്ത അല്ല വലിയ പീസില എങ്ങനെ ആക്കിയിട്ട് കട്ടാക്കിത്ಕೊಂಬರ ನಂಗೆ ഇനിയിപ്പോൾ ഞങ്ങൾക്ക് ಅದು വലിയ പീസിനെങ്കും ನೋ ಪ್ರಾಬ್ಲಮ್ ನಂಗೆ ಇದ್ರೆ ಮಿಕ್ಸರ್ ಜಾರ್ಲಿಟ್ಟಿತ್ತು നല്ല ಜ್ಯೂಸ್ ಹಾಕಿ ತೊಂದು ಎಡ್ಕೋಕೆ ಮಾತ್ರ ಉಳ್ಳು ಇದ್ರಿಪ್ಪ ನಂಗೆ എങ്ങനെ ജ്യൂസ് ಹಾಕ್ರೆ അതേപോലെ ജസ്റ്റ് ಮ್ಯಾಂಗೋ പൾപ്പ് ಹಾಕಿ ತೆಡ್ಕೋಗುಲ್ಲು അപ്പോൾ ನಾನು ನೋಡ್ತಿದ್ದೆ ಶುಗರ್ ಮ್ಯಾಡ್ ಹಾಕಿದ್ದು ಕೊಡ್ತುಂಟುಲ್ಲ ಮ್ಯಾಂಗೋ ಆಲ್ರೆಡಿ ಸ್ವೀಟು ಮುಂಡು പിന്നെ ಕಸ್ಟರ್ಡ್ലും ಆಲ್ರೆಡಿ ಶುಗರ್ ಇಟ್ಟ ಸಬ್ಲುಂಡಲೆ ചുമ എന്തും ഷുഗർ ഇടോ പോണില്ല ಬೇನೆಂಗೆ പിന്നെ ನಂಗೆ ಆ್ಯಡ್ ಹಾಕಿದ್ದು ಕೊಡ್ಕಾಚಂತ ಸೊ ಇತರ ಶುಗರ್ ಇಟ್ಟಿತ್ತು ನಾನಿದ್ರು ಒಂದು ಅರ್ಚಿ ತೆರ್ತೊಂಬಂದ್ರೆ അപ്പോൾ ಇದು ನಲ್ಲೊರು ಪಲ್ಪ್ ಆಯ್ತು ರೆಡಿ ಆಯ್ತು ಬಂತುಂಡುಡೆ ಈ ಪಲ್ಪ್ರೋ ನಂಗೆ ಇದೇ ಮಿಕ್ಸ್ಚರ್ಗೆ ಆ್ಯಡ್ ಹಾಕಿದ್ದು ಕೊಡ್ಕ അപ്പോൾ നല്ല തിക്കിക്രിത് ಬೇನಂಟೆಂಗೆ ലൂസ് പോലെ അരച്ചിത്തും ഇടാം ഞാൻ പിന്നെ ഇದ್ರ പിന്നെ നോക്കിയിട്ട് എങ്ങനെ നോക്കിയിട്ട് ലൈറ്റ് ആക്കിയിട്ട് കൊടുക്കാച്ചಂತ അപ്പോൾ ಇದಕ್ಕೆ ಹೊಟ್ಟೆಲ್ ತಣ್ಣಿ ಮ್ಯಾಡ್ ಹಾಕಿದ್ದು ಕೊಡ್ಕೊಂಡು ಅವ್ರು ನಂಗೆ ಚೊಮ್ಮೆ ತಿಕ್ಕಿಂದಂಗೆ ಹತ್ರ നല്ല ಒಳ್ಳೆ ಕುಡಿಕೋಗು അപ്പോൾ ಇದಕ್ಕೆ സൊരയൊന്നുമില്ല ഇത്രമേ സൊര ഒന്ന് കസ്റ്റർഡ് പൈപ്പിട്ടിട്ട് ജ്യൂസ് ആക്കി തെടുക്കും അതിൽ പിന്നെ മാംഗോ ഒന്ന് പൾപ്പ് ആക്കിയിട്ട് ഇങ്ങനെ ജ്യൂസ് പോലെ ആക്കി തെടുക്കും ഇനിയിപ്പോൾ ഈ ജാറിൽ എന്തെങ്കിലും എക്സ്ട്രാ പൾപ്പ് ಅದರೊಟ್ಟಿൽ ತಣ್ಣಿ ಬೀತಿತ್ತು ನಾನು ಇದಕ್ಕೆ ಬೀತಿತ್ತು ಕೊಡ್ತುಂಟುಲ್ಲ
ಮಿಕ್ಸರ್ ಜಾರ್ಲೆ ಹೊರತೆಲ್ಲ ಅರಿಸಿ ತುಂಬ ಇರ್ತಾರೆ ಚೆನ್ನಾಗಿ ಅದ್ರ ಉಳ್ಗತ್ತೆ ಪಲ್ಪ್ ಎಂದ್ರಲ್ಲಿ ಎಕ್ಸ್ಟ್ರಾಕ್ಟ್ ಕರೆಕ್ಟ್ ಎತ್ತು ಬರಟ್ಟು ಚಂತ ಅಪ್ಪ ಏನಿದ್ರಿಪ್ಪ ಮಿಕ್ಸ್ ಹಾಕಿದ್ದು ಕೊಡ್ತುಂಟಿಲ್ಲ ಏನಿಪ್ಪ ನಾ ಈ ಸ್ಟೇಜಲ್ಲಿ ನಂಗೆ ಬೇನ್ಮೆಂಗೆ ಎತ್ತರ ಬೇನಿಂಗ್ ತಣ್ಣಿ ಬೇನಿಂಗ್ ಬೀತಿತ್ತು ಕೊಡ್ಕ ಇಪ್ಪ ನಂಗೆ ಚೊಮ್ಮೆ ಅಲ್ಲಂದಿಲ್ಲೇ ನಂಗೆ ಎತ್ತರ ಬೇನು ಅತ್ರ ಕರೆಕ್ಟ್ ಉಂಡು ಬೇನಿಂಗ್ ಪಿನ್ನೆ ಎಕ್ಸ್ಟ್ರಾ ತಣ್ಣಿ ಬೀತಿ ಕೊಡ್ಕ ಅಪ್ಪ ಚೊಮ್ಮೆ ಗಟ್ಟಿ ಉಂಟಾಗಿ ಪಿನ್ನ ನಂಗೆ ಬೇನ್ ಮಾತ್ರ ಐಸ್ ಕ್ಯೂಬ್ಸ್ ಅದೆಲ್ಲ ಇಡೋ ಕರೆಕ್ಟ್ ಅವರು ಏನಿಪ್ಪ ನಾನು ಸಾಗು ಅಂದ್ರೆ ಪೈಪ್ ಪಟ್ಟಿಯದುಂಡು ನೋಕೋರು ಅದ್ರ ಮಿಟ್ಟು ಕೊಡ್ತುಂಟುಲ್ಲ അപ്പോൾ ഇത് ഉണ്ടല്ലേ നല്ല ലൂസ് പല്യമേ ഉണ്ടു ഇല്ല നിങ്ങൾ ചപ്പത്താനി ബീത്തിത്ത് കലകിത്ത് നല്ല ചപ്പത്താനിൽ കലകിത്ത് എടുക്കുന്നു ഇല്ലെങ്കിൽ കോൾഡ് വാട്ടറും ബീത്തിയെങ്ങും ಅವರು നല്ല ಬುಟ್ಟಕ್ಕಿಟ್ರಿ ಇಲ್ಲಂటే ನಿಂಗೆ ಅಂಟು ಪಲ್ಯ ಐತಿ ಬಂಡಿದ್ದು അപ്പോൾ അങ്ങനെ ಇದ್ರೊಮ್ಮೆಲ್ಲ ಇಟ್ಟು ಕೊಡ್ತಿತ್ತು ಜಸ್ಟ್ ಅವ್ರು ಮಿಕ್ಸ್ ಹಾಕಿತ್ತು ನಂಗೆ ಕೆನಿಬೇನೆ ಫ್ರಿಜ್ಜಲ್ಲಿ ಬೆಚ್ಚಿತ್ತು ಬುಡ ಇಲ್ಲಂటే ಹಿಂಗೆ ಸರ್ವ್ ಹಾಕಿರೋ ಟೈಮ್ಲು ಹಾಕಿರೋ ಟೈಮ್ അങ്ങനെ ജസ്റ്റ് ಸರ್ವ್ ಹಾಕಿತ್ತು ಬಿಡ ಬೇನಿಂಗೆ ಐಸ್ ಕ್ಯೂಬ್ಸ್ ಬೇನೆ ಐಸ್ ಕ್ಯೂಬ್ ಎಕ್ಸ್ಟ್ರಾ ಹಾಕಿತ್ತು ಕುಡಿಕಿರಂಗೂ ಕುಡಿക്കാം സോ ഇപ്പം അത് മലയുടെ ടൈം ആയപ്പോൾ ഐസ് ക്യൂബ്സ് എന്ത് ಬೇನುಂಟಿಕ್ಕಿಲ್ಲ ಆಲ್ರೆಡಿ ಕಸ್ಟರ್ഡും നല്ല ಕೋಲ್ಡ್ ಆಯ್ತುಲ್ಲದಲ್ಲೇ അപ്പം ಇದು ಕರೆಕ್ಟ್ ಉಂಟು ಕೋಲ್ಡ್ പിന്നെ ನಂಗೆ ಇದು 20 ಗಲ್ಲ ಸರ್ಗಲೆ അപ്പം ನಾನು ಇನ್ನೊಂದು ಫ್ರಿಜ್ಜಲ್ಲಿ ಬೆಚ್ಚಿತ್ತು ಬಿಡ್ರೆ ಇನ್ನೊಂದು ಸರ್ವ್ ಹಾಕಿದ್ದು ಅವರು ಬೇರೆ ಅವರು ಬೌಲ್ಗೊಂದು ಟ್ರಾನ್ಸ್ಫರ್ ಹಾಕಿತ್ತು ಅಲ್ಲ ಜಾರ್ಗೆ ಹೆಂಗೆ ಟ್ರಾನ್ಸ್ಫರ್ ಹಾಕಿತ್ತು ಅಂದ್ರೆ ಫ್ರಿಜ್ಜಲ್ಲಿ ಬೆಚ್ಚಿತ್ತು ಬಿಡ್ರೆ അപ്പോൾ ನಾನು ചെന്നപ്പോൾ എൻ്റെ സുബത്ത് ബ്രേക്ക്ഫാസ്റ്റ് ആയിട്ടില്ല ಅಂತ അപ്പോൾ ನಾನು ಏನೋ ಟೇಸ್ಟ್ ನೋಕೋಗಿಂತಲೇ അപ്പോൾ ಅವ್ರ ಗ್ಲಾಸ್ ಇದ್ರೆ ಮೇರ್ತಿತ್ತು ನಾನು ബ്രേക്ക്ഫാസ്റ്റ് ഒട്ടിಗೆ കുടിക്കാണ്ട് പിന്നെ ನಾನು ചായ കുടിക്കിರೋ കണ്ണ കുടിക്കിರೋ അങ്ങനെയൊന്നുമില്ല ಕಣ್ಣ ಕುಡಿಕಿರೆ ನಾನು ಇದೆಂದಿಲ್ಲ ಹ್ಯಾಬಿಟ್ ಪಲ್ಲ ಎಂದಲ್ಲ ಡೈಲಿ ಕುಡಿಸಿತೆ ಅವನು അങ്ങനെയൊന്നുമില്ല ಕಣ್ಣ ಕುಡಿಕಿರೆ ಇಲ್ಲ ಕಾಫಿ ಕುಡಿಕಿರೆ ಏದೇಂಗೆ ಓಕೆ ಬಟ್ ಚಾಯ್ ಮಾತ್ರ ಒಂದು ಕುಡಿಕಿಲ್ಲ ಚಾಯ್ ನನ್ನ ಲೈಫಲ್ಲಿ ನಾನು ಕುಡಿಸಿತಿಲ್ಲ ಸೊ ಅದರ ಟೇಸ್ಟು ಮಾತ್ರ ನನಗೆ ಇಷ್ಟಲ್ಲ ಅದರ ಸ್ಮೆಲ್ಲು ಇಷ್ಟಲ್ಲ ಎಂದೂ ಇಷ್ಟಲ್ಲ അപ്പോൾ ಚಾಯ್ ನಾನು കുടിച്ചിത്തിക്കാല അങ്ങനെ അപ്പോൾ ಅದರ ಬದಲು എന്തിനെങ്കിലും കുടിക്കില്ല ബാക്കിയതും നടക്കുന്നക്ക് ചായ ഒന്നും ನಾನು കുടിക്കില്ല അപ്പോൾ ഇവിടെ കറണ്ടും പോണ്ടുണ്ട് വെച്ചാൽ അപ്പോൾ കറണ്ട് പോണ്ടുമ്പോൾ നമുക്ക് കറിയും എല്ലാം റെഡി ആയിട്ടാവുന്നു ഇനിയിപ്പോൾ കറണ്ട് ഉള്ള ടൈം ആയിത്തിന്ത് പിന്നെ ഞാൻ കായ ഇടുമ്പോൾ കറണ്ട് പോയിട്ടും വന്നുകൊണ്ട് പോയിട്ടും അങ്ങനെ ಇಂತು അപ്പോൾ ಇನ್ನು ಒತ್ತೆಲ್ಲ ಉಂಡಲ್ಲ ಎರ್ಚಿರ ಕರಿ ಹಾಕಿ ಉಂಟುಲ್ಲ അപ്പോൾ ಎರ್ಚಿರ ಕರಿ ಇರೋ ರೆಸಿಪಿ ಎಲ್ಲರಿಗೂ ಗೊತ್ತಿಕ್ಕಿರದೆ ಬಟ್ ನಂಗೆ ಅವ್ರ ತೆಲ್ಲ ಒರಕ ತೆಲ್ಲ ಡಿಫ್ರೆಂಟ್ ಹಾಕಿ ತಾಕ್ರ അപ്പോൾ ആരമ്മ ഒരാൾ കമൻറ്റിലും കേട്ട് തിന്നാറ് എരിച്ചിര കറിയുടെ റെസിപ്പി ഷെയർ ആക്കോർ തെല്ല എന്തെങ്കിലും ഡിഫറെൻറ്റ് എന്തെങ്കിട്ട് ಸೊ ನಾನು ಅವ್ರ ತೆಲ್ಲ ഇങ്ങനെ ഡിഫറെൻറ്റ് ആക്കി ನಂಗೆ ಹಾಕ್ರಂಟಾಯಿಂಗೆ ഇങ്ങനെ ಹಾಕ್ರ ബാക്കിയെಲ್ಲ എപ്പം ಎಲ್ಲರೂ ಹಾಕ್ರ ಪಲ್ಯಮೇ ಹಾಕ್ರು സംടൈംസ് ഇങ്ങനെ ಬರ್ತತ್ತಲ್ಲ ಹಾಕ್ರಂಟಿ ಜಸ್ಟ್ ഇങ്ങനെ ಕಾಯತ್ತೋ ಕಡಿರೋ തേങ്ങര കടി ഉണ്ടല്ലേ അതിൽ ജസ്റ്റ് ഇങ്ങനെ തെല്ല് തീ കാട്ടിയിട്ട് തെല്ല് ബേൺട്ട് പല ಹಾಕಿ ತೆಡ್ಕೊಂಡು ಅದರಡಿಯಲ್ಲಿ ಎಂದ ಐತಿ ಚೆಂದಂಟಂಗೆ ಅಮೆಝಾನ್ದವ್ರು ಆರ್ಡರ್ ಇಂತು ನಂಗೆ ಸೊ ಅದು ಬಂದ್ರೆ ಮಕ್ಕಂತೂ ಎಕ್ಸೈಟೆಡ್ ಆಯ್ತುಲ್ಲಾರ ಅದ್ರಲ್ಲಿ ಬಂದ್ರೆ ಮಕ್ಕಳ ಬ್ಯಾಗ್ಸ್ ಐತಿಕ್ರು ಸೊ ಅಮೆಝಾನಲ್ಲ ಸಾರಿ ಫ್ಲಿಪ್ಕಾರ್ಟ್ಲಿ ಆರ್ಡರ್ ಹಾಕಿದೆ അപ്പോൾ ಅದು ಬಂತುಂಡು അങ്ങനെ ಅದರೊಂದು ಡೆಲಿವರಿ ಆಯ್ತು ಅದು ಪೋಯಿರು ಸೊ ಕಮಿಂಗ್ ಬ್ಯಾಕ್ ಟು ದ ರೆಸಿಪಿ ഇവിടെ കടിയൊന്നും റെഡി ആയിട്ടുണ്ട് ചെന്നല്ലേ അപ്പോൾ അതിൽ ഞങ്ങൾ കല്ല് ഇടറ മുതൽ തേങ്ങ ചേർക്കറ മുന്നൽಗೂ ಅದರ ಸೈಡ್ ಹೊಡ್ತಿಲ್ ತಣ್ಣೀಲಿ ಕಲ್ಗೋಗಿಕ್ರು ಇಲ್ಲಂಟೈನ್ ಚೊಮ್ಮೆ ಬ್ರೌನ್ ഒരു ഫ്ലേവർ ബണ്ടല്ലേ ಅದಕ್ಕೆ പിന്നെ തുടുത്തെല്ലാം തണ്ണീൽ കലകി തെടുത്തേങ്ങായിട്ട് ബാക്കിയെല്ലാം ഓക്കെ അതിൽ പിന്നെ സെയിം പ്രൊസീജിയർ ಮೊಲೋ ಬರ್ಕರೋ പിന്നെ ಕೊತ್ತಂಬರಿ ಬರ್ಕರೋ ಬಟ್ ಸೊಪ್ಪು ಬರ್ಕರೋ ಅದೇ ಐತಿಕ್ರು ಸೇಮ್ ಪ್ರೊಸೀಜರ್ಲಿ ಬಾಕಿರ ಕರಿ ಹಾಕಿ ಉಂಟಿಂದಂಗಾಯ್ತು അപ്പോൾ ഒത്തെല്ലാം ഡിഫറെൻ്റ് ആയിട്ട് ഫ്ലേവറും ഉണ്ട് തെൽ ബേൺട്ട് ഫ്ലേവർ ആയിത്തല്ലേ അങ്ങനെ ആയിട്ട് തെൽ നല്ലൊരു ಸ್ಮೆಲ್ ಬಂದು പിന്നെ ಎರ್ಚಿರ ಕರಿ ಮಳೆಗಾಲದಪ್ಪಲ್ಲ ಹಾಕೋಗಲ್ಲ ನಲ್ಲಮ್ಮೆ ಅವರು ಆ್ಯಂಡ್ ಇದ್ರ ಕಾಂಬಿನೇಷನ್ ಇಟ್ಟಿಗೆ ನಂಗೆ ಜವನಾಷ್ಟಕ್ಕೆ ಸ್ಯಾಮೆ ಹಾಕಂಟು ಸೊ ಬೇಗ ಇಪ್ಪೆಲ್ಲ ಪ್ರಿಪೇರ್ ಹಾಕಿತ್ತು ಬೇಕಿನವರು ಅರಿಯಾರ್ಕ್ಯೋಗಿಂದಂಗೆ ಎಂದಿಂದಂಗೆ ಬೇಗ ಹಾಕಿ ತೆಡ್ಕೊನವರು ಕರೆಂಟ್ ಚೆಂತ ಬಟ್ ಸುಬೇಗೂ ಕರೆಂಟ್ ಇಕ್ಕಿಲ್ಲ 7 o'clock ಎಂಚಿಗೂ ಇಕ್ಕಿಲ್ಲ 6 ಎಂಚಿಗೂ ಇಕ್ಕಿಲ್ಲ ಟೈಮ್ಗೂ ಕರೆಂಟ್ ಇಕ್ಕಿಲ್ಲ ಬಟ್ ಅದು ಇಕ್ಕರ ಟೈಮ್ಗೂ ನೋಕಿತ್ತು ಅಡ್ಜಸ್ಟ್ ಹಾಕಿತ್ತಿಪ್ಪ ಅರಿಡ್ರ ಅದು ಎಲ್ಲ ಹಾಕಿ ಉಂಟಿಕ್ಕೊನವರು ಸೊ അങ്ങനെ അപ്പോൾ ഇവിടെ കറിക്ക് നച്ചെന്നല്ലേ അതൊന്നും റെഡി ആക്കി ഉണ്ടില്ല അದ್ರ ടീമത്തെല്ലാം ಬೆಳ್ಳುಳ್ಳಿയും പിന്നെ ഇഞ്ചിയും തെല്ല് വെച്ചാക്കി തെടുത്തുണ്ടില്ല ಸೊ ಇದೆಲ್ಲ ಇಟ್ಟಿತ್ತು ಮಿಕ್ಸಿಗೆ ಇಟ್ಟಿತ್ತು ഒരു ರೌಂಡು ಪಲ್ಸ್ ಹಾಕಿ ತೆಡ್ತುಂಟಿಲ್ಲ ಸೊ ಬೇಗ ತೆಲ್ ಅರಿഞ്ഞಿ ತೆಡ್ದಿಂಗೆ പിന്നെ ತೆಲ್ ಕಾಲಲ್ಲಿ ಇಟ್ಟಿತ್ತು ಬೇಗ ಅರಿಸಿ ತೆಡ್ಕಂಟು ಸೊ ನಾ ಚೆನ್ನ ಪಲ್ಯ ಕರೆಂಟ್ ಸುಮಾರು ಬಟ್ಟು പോയിന്റ് ಬಂದುಂಟಿಂತು ಈ ಕಾಯೊಂದು ಅರಿರ ಎಡೆಯಲ್ಲಿ അവിടെ കാലിൽ ഓൾമോസ്റ്റ് കായ അരിഞ്ഞിത്തും റെഡി ആയിട്ട് ಬಂದ್ರೆ എൻ്റെ തെൽ ಬೇಗಮೇ ಅರ್ನಿತ್ತಂಟು ചെറിയ ಕಲ್ಲು ರಿಪೇರಿ ಇತ್ತು ಬಂದದಲ್ಲೇ ಅಂತೆಲ್ಲಿ ಬೇಗ ಅರ್ನಿತ್ತು ಬಂದರು പിന്നെ ഇവിടെ തേങ്ങയും കുറേ ചരിച്ച് തെടുത്ത എമർജൻസിಗೆಲ್ಲ ಬೇನ ಅವ್ರು ಚಂತ ಆ್ಯಂಡ್ ಮೋಸ್ಟ್ಲಿ ಮೋಂದಿರ ಟೈಮ್ಲಿ ಕರೆಂಟ್ ಇಕ್ಕಿಲ್ಲ ಈ ಟೈಮ್ಲಿ ನಂಗೆ ನಾಷ್ಟ ತತ್ತೆ എന്തെങ്കിലും ഒരു പണി ഇക്കറല്ലേ അപ്പോൾ അത് ചുമ കഷ്ടം ಅವ್ರು കറണ്ട് വെയിറ്റ് ആക്കുക അപ്പോൾ അങ്ങനെ ಅವ್ರ ಕೊರಿಯೆಲ್ಲ ಪ್ರಿಪ್ರೇಷನ್ ಹಾಕಿತ್ತು ಬೆಚ್ಚೊಂಟಿಕ್ರ ഇപ്പോൾ ಟೈಮ್ ಕಿಟ್ರಪ್ಪ അപ്പോൾ ಯಾರ ಪ್ರಾಬ್ಲಮ್ ಎಂದಿರ್ಸಂటే ഇപ്പോൾ തുണിയിರ್ದೈತಿಕ್ರು ಮಿಷಿನ್ ವರ್ಕ ಆಫ್ ಆಯ್ತಂಟಾಂಗೆ ಏನೋರ್ಕ ರೀ ಅನ್ಯತಮೆ ಸ್ಟಾರ್ಟ್ ಅವರಲ್ಲೇ ಸೊ ಅದೇ ಪ್ರಾಬ್ಲಮ್ ಐತಿಕ್ರು പിന്നെ ಕರೆಂಟ್ ಇಲ್ಲತ್ತ ಸಬ್ಲು ಚೊಮ್ಮೆತ തുണിരമേ ಪ್ರಾಬ್ಲಮ್ ಎಲ್ಲ ರೌತುಂಟವರು അതേപോലെ വണങ്ങും ചൊമ്മ കഷ്ട ಐತಿಕ್ಕು അപ്പോൾ ആയെങ്കും ഏതെങ്കിലും ആവട്ട് എത്ര വർഷമായെങ്കും മാനേജ് ആക്കിയിട്ട് ಬಂಡಾರ ಲೇಡೀಸ್ ಅದೇ ಗ್ರೇಟ್ ಚೊಲ್ಲೋನು എത്ര തുണി എന്തെങ്കിലും അവത്തിൽ എത്ര ആളിന്തെങ്കിലും ആ തുണി വണക്കിത്ത് കൽകിത്ത് പിടിച്ചിത്ത് എങ്ങനെ ನಂಗೆ ಮ್ಯಾನೇಜ್ ಹಾಕ್ಯೊ ಬಂಡದೇ ಗ್ರೇಟ್ ಉಂಟೆ ಅವ್ರನಕ್ಕೆ
ಸೊ അങ്ങനെ ഇവിടെ ನಾನು ತೆಲ್ಲ ಗೀ ಇಟ್ಟು ಕೊಡ್ತಾರೆ ಎರ್ಚಿಲ್ ನಲ್ಲ ಪಸೆ ಉಂಡು ಅದಕ್ಕೆ ಎಕ್ಸ್ಟ್ರಾ ಒಂದು ಆಯಿಲ್ ಬಿತ್ತೋಪುಂಡ್ಲ 2 ಸ್ಪೂನ್ ಹತ್ರ ಗೀ ಇಟ್ಟಿತ್ತು ಬಾಕಿ ಟೊಮ್ಯಾಟೊ ನೀರುಳ್ಳಿ ಅಂದ್ರೆಲ್ಲ ಉಂಡು ಅದೆಲ್ಲ ಬಾಟ್ ತೆಡ್ತಿತ್ತು എർച്ചിയും ഇട്ട് കൊടുത്തിട്ട് സ്പൈസസിൽ കാലി മഞ്ഞൾപ്പൊടിയും ഉപ്പും പിന്നെ ഗരം മസാല പൗഡർ അത് ഇത്ര ഇട്ട് കൊടുത്തിട്ട് അതേപോലെ കറിയില കൊത്തമ്പരി സೊಪ್ಪು ಅಂದ್ರೆಲ್ಲ ಉಂಡು ಅದೆಲ್ಲ ಇಟ್ಟಿತ್ತು ಜಸ್ಟ್ ಹಿಂಗೆ ಒಂದು ಬೇಪಾಟಿ ತೆಡ್ತುಂಟುಲ್ಲ അപ്പോൾ കായത്തമ്മി തന്നി ಇಂತು ಕಾಯ ಕಲ್ಗೆ ತನ್ನಿ ಅದ್ರ ಮೇ ಬೀತಿತ್ತು ಅದ್ರ പിന്നെ ഒത്തിരി ഉപ്പിട്ടിവിടെ ഇനിയിപ്പോൾ ഒരിക്കൽ എരിച്ചിരട്ടിಗೆ ತೆಲ್ ಬಟಾಟೆ ಮೀಡ ಅಂಟು ಬೆಚ್ಚಿ ತಿನ್ನ അപ്പോൾ ಅದ್ರ ತೆಲ್ ಬೇಪಾಟಿ ತಿನ್ನ ಎಕ್ಸ್ಟ್ರಾ ಬ್ಯಾರೆಮೇ ಅದ್ರ ತನ್ನಿಮ್ ಇದಕ್ಕೆ ಬೀತಿ ಉಂಟುಲ್ಲ അപ്പോൾ ಬ್ಯಾರೆന്നും ತನ್ನಿ ಬೀತಿತ್ತಿಲ್ಲ ಜಂಡಮ್ ಸ್ಟಾಕೇ ಬೀತಿ ಉಂಟುಲ್ಲ അതും ബീത്തിത്ത് നല്ലൊരു പ്രഷർ കുക്കറിൽ പ്രഷർ ബരോഗ് വെച്ചിട്ട് പൊട്ടുണ്ടുള്ള ഒരു 20 മിനിറ്റ്സിൽ എരിച്ചി ബന്ധിത്ത് പണ്ട് അപ്പോൾ അതിലെടുക്കൽ നണ്ടോ മച്ചിഞ്ചിയുടെ ഫ്രിഡ്ജ് ക്ലീനിങ് ആക്കി ഉണ്ടുള്ളാലും അപ്പോൾ നിങ്ങൾ കൂടെ ഫ്രിഡ്ജിൽ കണ്ടുണ്ടിക്കു ക്രീം അത് മുഞ്ഞാണ്ട് ഒരു ಕ್ಯಾಟ್ ಕೇಕ್ ಹಾಕಿದ್ಮೇಲೆ ಲೇಸಿ ಕ್ಯಾಟ್ ಕೇಕ್ ಅದರ ಕ್ರೀಮ್ ಆಯ್ತಿಕ್ರೆ ಎಕ್ಸ್ಟ್ರಾ ಆಯ್ತು ಉಳಿಯೋದು ಆದರೆ ಇಪ್ಪ ಅದಕ್ಕೊಂದು ಟಿಕಾನ ಹಾಕೋನು ಮುಂಚೆ ಅಂತ ಒಂದು ರೆಸಿಪಿ ನೋಕಿತುಲ್ಲ നല്ല ವೈರಲ್ ಆಯ್ತು ಟ್ರೆಂಡಿಂಗ್ ಆಯ್ತುಲ್ಲ ಇಪ್ಪತ್ತ ರೆಸಿಪಿ ಆಯ್ತಿಕ್ರೆ ಸೊ ಅದು ಹಾಕಂಟು ನಿಡ್ಸಿತ್ತುಲ್ಲ അപ്പോൾ ಅದಕ್ಕಂಟು ಇಂಡ ಅಸರ್ಗೆ ಅದರ ಒಂದು ಟಿಕಾನ ಹಾಕೋನು ಫ್ರಿಡ್ಜ್ ಅಂತೂ ತೆಲ್ ನಚ್ಚದ್ಮೇಲೆ ഞങ്ങൾ ഫ്രിഡ്ജിൽ ചുമ പ്ലേസ് ഇല്ലാത്ത സബ്ಲು ಒಂದೊಂದೇ ಖಾಲಿ ಹಾಕ್ಕೊಂಡು ಬರ್ನವರು ಏನೊಂದು ಬೇಕಿರಿಂಗೆ ಒಂದೊಂದು ಖಾಲಿ ಹಾಕಿ ತೆಡ್ಕೊನವರು അപ്പോൾ ഇവിടെ ಕಾಯಿ ಅಂತೂ ಅರ್ನಿತ್ತು ಬಂದ್ರೆ ಅದರೊಟ್ಟಿಮೆ ಇಪ್ಪ ಲಾಸ್ಟ್ ಕೊರ್ಕ ಕಾಯಿ ಹೋಗೋನು ಐ ಮೀನ್ ಕಾಯಿ ಇಟ್ಟಿತ್ತು ಪೈಕ್ರು ಟೈಮ್ ಆಗುತ್ತಕ್ಕೂ ಆ ಬಟಾಟೆ ಅಂದ್ರೆ ಇಂತು ಆ ಬಟಾಟೆ ಇಟ್ಟು ಕೊಡ್ತಾರೆ ಅದ್ರ പിന്നെ ಮೇಲ್ ಕೊಡ್ತಿಲ್ಲ ಕಸೂರಿ ಮೇತಿ ಇಟ್ಟಿತ್ತು ಏನು ഇതിപ്പോൾ പൈക്ക് ಹೋಗಿ വെച്ചിട്ട് ಬಿಟ್ರೆ അപ്പോൾ ഞങ്ങൾ ഇത് ഓൾമോസ്റ്റ് ഉച്ചത്തെ ടൈമಲ್ಲಿ ಐರು ചോറുണ്ടത്തಲ್ಲ ಐರು അപ്പോൾ ചോറെല്ലാം ಉಂಡುತ್ತಾಯಿ പിന്നെ ನಾತೆಲ್ಲ ഒരു ಅಸರ್ ಟೈಮ್ ಐತೆ ಅಂತ ಮೇಲ್ പോയി ತಿನ್ನೆ അപ്പോൾ ಮಕ್ಕ ಅವತ್ತು ಕಲ್ಕಿಯೋಗೆಂದಿಲ್ಲ ಅಂತ ಬೋರ್ ಅವ್ರಸ್ ಅಂತ ಅಂಬತ್ತಿಗೂ ನನ್ನ ಮೇಲ್ ಅವತುಲು ತೆಲ್ ಮಕ್ಕಗೆ ತೆಲ್ ಕಲ್ಚೊಂಡು ತಿన్నారు അപ്പോൾ ಮಕ್ಕೆಲ್ಲ ನೋಕೋಗುಂಟು പോയിട്ട് ಅಂಬತ್ತು ಮೇಲ್ ತಣ್ಣಿ ಬಂತು ನಿಂಡು ತುಂಡುಡೆ അപ്പോൾ എഞ്ഞമാ ദൂരത്തിലുള്ള ഇല ഒരു 4-5 ಬಂತು പൂന്തു ഇവിടെ ഫുൾ ബ്ലോക്ക് ആക്കി വെച്ചിട്ടുണ്ടു അപ്പോൾ ഇതൊന്ന് ക്ലീൻ ആക്കി ತೆಡ್ಕೊನು ഇങ്ങനെ തണ്ണി ನಿಂಡೊಂಟಿನೆಗೆ ಕೀಲ್ ಅವತುಲು ಲೀಕೇಜ್ ಪ್ರಾಬ್ಲಮ್ಸ್ ಎಲ್ಲ ಬಂಡಲೆ അപ്പോൾ ಅದಕ್ಕೆ ಬೇನಾಯ್ತು ಬಂದದ್ದು ನಲ್ಲಮೇ ಆಯ್ತುಂಟಾಯ್ತು ಸೊ ಇದ್ರೊಂದು ಬುಟ್ಟು ಕೊಡ್ತುಂಟುಲ್ಲ ಅಪ್ಪ ಆಲ್ಮೋಸ್ಟ್ ನಿಂಗೆ ನೋಕುವಾರು ಇತ್ರ ತಣ್ಣಿ ಫಿಲ್ ಆಯ್ತು ನೋಡೆ ಅಂಟೆ ಜಸ್ಟ್ 4-5 ಎಲೆ ಬಂತು ഇനിയിപ്പോൾ ഇതിൽ ഈ പൊടിയെല്ലാം ഇക്കറല്ലേ അದ್ರ ಮೇಲೆ കർത്തി ബുട എങ്ങനെ ಬಂದ್ರല്ലേ ഇനിയിപ്പോൾ ಅದ್ರ ബുട്ടെങ്കിൽ അത് ಇನ್ನೂ ದಪ್ಪ ಗಲೀಜಾಯುಂಟು ಬಂದು ഞങ്ങളിവിടെ ഒരു പ്ലേസ് നിങ്ങൾക്ക് കണ്ടോണ്ടിക്കു ഫുള്ള് തണ്ണി നൊറിയൊക്കെ സ്റ്റാർട്ട് ആയിട്ട് ಬಂದರು കൊല്ലെല്ലാം മുങ്ങിയൊരു ജണ്ട് കൊല്ലം കാട്ടിയ നിങ്ങൾക്ക് ബാക്ക് സൈഡിലൊന്നും സൈഡിലൊന്നും അപ്പോൾ ജണ്ടും മുങ്ങിയുണ്ട് ಬಂದರು ഇനി ഞങ്ങൾക്ക് ഈ ടൈമിൽ ഇങ്ങനെ ഫുൾ കണ്ടിന്യൂസ് മല ಬಂದೆങ്കിൽ ഞങ്ങളത് തണ്ണി വന്നോണ്ടിക്കറ് ഇണ്ട് എങ്ങനെയല്ല മല എത്ര നേരത്തിൽ മല ഇങ്ങനെ ಬಂದೆങ്കിൽ ഇത്ര തണ്ണി നൊറിയിട്ട് നോക്കാം അപ്പോൾ കണ്ടിന്യൂസ് ഇങ്ങനെ ಬಂದೆങ്കിൽ ഞങ്ങൾക്ക് കണ്ടിന്യൂ ഇത്ര ഒരു നാലും ദിക്കില്ല തണ്ണി ജസ്റ്റ് ഇങ്ങനെ ಬಂದು ತಪ್ಪಮೆ പോണ്ട് സ്റ്റേ എന്താവില്ല ಸೊ അങ്ങനെ അപ്പോൾ മാഹി ಅಂತೂ നല്ല എൻജോയ് ആക്കിരവിടെ ಬಂತು പിന്നെ ഞാൻ ചെന്നാലേ അസറ ടൈം ആയി തിന്നിട്ടുണ്ട് അപ്പോൾ അതിൻ്റെ ചായത്തേക്ക് എന്തെങ്കിലും ആക്കാച്ചെന്ന് പ്ലാൻ ആക്കിക്കൊണ്ടിരുന്ന പിന്നെ ഇത് ക്രീം ഒന്ന് ഫ്രിഡ്ജിൽ ഇന്നലെ ಅದಕ್ಕೊಂದು എന്തെങ്കിലും ഒന്ന് ആക്കണുണ്ട് ನಾನು ചെന്ന ವೈರಲ್ ಹ್ಯಾಕ್ ಉಂಡು ഇപ്പോൾ ಒಂದು ರೆಸಿಪಿ ಬಂದಿರಂಟು ಸಿಂಪಲ್ ರೆಸಿಪಿ ಇದೊಂದು ಕ್ರೀಮ್ ನಮ್ಮ ഞാൻ ಹಾಕಿ ಬೆಚ್ಚೆ ಸಬ್ಲು ಈ ರೆಸಿಪಿ ಹಾಕಿಂಟುಲ್ಲ ಇದಕ್ಕೆ ನಾನು നിങ്ങൾ നോക്കിത്തിക്കു വിപ്പ് ക്രീಮ್ಗೆ തെല് എന്തൊരു ചീസ് ക്രീം അതുണ്ടല്ലേ അത് പിന്നെ എന്തൊരു ಮಿಲ್ಕ್ ಮೇಡ್ ಅದು ಇಟ್ಟಿತ್ತು ಅವರು ಕ್ರೀಮ್ ಹಾಕಿತ್ತು ಬೆಚ್ಚಿ ತಿಂದೆ ಸೊ ಅದೇ ಕ್ರೀಮ್ ಈ ಬ್ರೆಡ್ಗೆ ಇಟ್ಟು ಕೊಡ್ತುಂಟುಲ್ಲ അതിൽ പിന്നെ ಇದಕ್ಕೆ ನಂಗೆ ചായ ಬೀತೋಗಿಕ್ರು ಬಟ್ ನಾನು ചായ കുടിക്കാത്ത സബ്ലുണ്ടല്ലേ ಕಾಫಿ ಹಾಕಿ ಬೆಚ್ಚಿ ತಿಂದ ನಕ್ಕಂಟು ಆದರೆ ನಾ ಬೀತಿ ಕೊಡ್ತುಂಟುಲ್ಲ അപ്പോൾ നിങ്ങൾക്ക് ഗൊന്തിക്കു ಈ ವೈರಲ್ ಕೇಕ್ ಐ ಮೀನ್ ವೈರಲ್ ಟೀರೋ ರೆಸಿಪಿರೋ ಬಿಸೆಯ നിങ്ങൾ അതിൽ റെസിപ്പി ലവേഴ്സ് ഉണ്ടായെങ്കിൽ ഗൊന്തിക്കു പിന്നെ ഇപ്പോൾ സോഷ്യൽ മീഡിയ ഐസബിൾ എല്ലാവർക്കും ഗൊന്തിക്കറ് എന്തെല്ലാം ട്രെൻഡിങ് ആയിട്ട് ಬಂದುಂಟುಂಡು അപ്പോൾ ഇതൊന്ന് ಟ್ರೈ ಹಾಕಿತ್ತು ನೋಕರು ನಾನು ಕಾಫಿಲಿ ಟ್ರೈ ಹಾಕಿಯದಾಯ್ತಿಕ್ರು ನಕ್ಕಂತೂ നല്ല ಐತಿಂತು ಕಾಫಿಲಿ പിന്നെ ನನ್ನ ಮಚ್ಚಿಂಚಿ ನನ್ನ ಉಮ್ಮ അങ്ങ് ചായ കുടിക്കാറ് അപ്പോൾ അങ്ങ് അതിൽ ചായ ബീത്തിട്ട് കൊടുത്തേ ಸೊ അങ്ങ് എങ്ങനെ ആയിരുന്നിട്ട് അങ്ങും ചെന്നാൽ നല്ല ടേസ്റ്റ് ആയിരുന്നിട്ട് ബട്ട് അങ്ങനത്തെ ഒരു സ്പെഷ്യൽ ടേസ്റ്റ് ഒന്നുമല്ല അങ്ങനെ ഇരിக்கிறപ്പോൾ എന്തമ്മ ഒരു ഡിഫറെൻറ്റ് ടേസ്റ്റ് ബറു കാണുന്നുണ്ട് അങ്ങനെ ഒന്നുമില്ല ടേസ്റ്റ് ലൈക്ക് ഒരു ಕಾಫಿ ರೆಟ್ಟಿಗೆ ഒരു ബ്രെഡ് ഇങ്ങനെ ഒരു കേക്ക് ടൈപ്പ് ഇതെന്തെങ്കിലും തിന്നപ്പോലെ അത്രയും ഫീൽ ಅವರು ചുമ്മെന്നും ಓವರ್ ಫೀಲಿಂಗ್ ಪಲ್ತವರು ರೆಸಿಪಿ ಎಂದು ಮಲ್ಲಂಗಂತೂ ಬಟ್ ಓಕೆ ತಿಂದು ತಗೊಂಬತ್ತಕ್ಕೂ ನಲ್ಲ ಇತ್ತು ಚೆನ್ನಾಗಿ ಕಾಫಿ ರೇಟಿಗೆ ಹೆಂಗಂತ ತಿನ್ನೊಂಬತ್ತೆಲ್ಲ ನಲ್ಲ ಅವರು ಎಂದು ಚೆಂದಂಟ ಹೆಂಗೆ ಕಾಫಿ ತೇಲ್ ಯಾರಿತ್ತು ಕೇಕ್ ರೆಟ್ಟಿಗೆಲ್ಲ പോണ്ടു തെൽ ഫ്ലേവറിൽ ബണ്ടല്ലേ അപ്പോൾ അങ്ങനെ നടക്കുക അപ്പോൾ നമുക്ക് ചായത്തിൽ എങ്ങനെ അവറാണ്ടായിട്ടിന്ത് ബട്ട് ഓക്കെ എല്ലാവരും തിണ്ടാറ് ഓരോ പീസ് റപ്പല്ലേ മേക്കി ഇത്ര മേക്കിര് ഒരു പീസ് കോഫിയിൽ ഒരു പീസ് ചായത്തിൽ അപ്പോൾ ചായത്തിലും ഒന്നാക്കിയത് ഇങ്ങനെ ആക്കി തിന്നാം തെല്ലിങ്ങനെ ജണ്ട് ബട്ടർ ക്രീം ഇട്ടിരുന്ന എക്സ്ട്രാ ಇಂತಲೇ അപ്പോൾ രണ്ട് പീസും ഇങ്ങനെ ക്രീം ഇട്ടിട്ട് ക്രീമിലൊന്നും തീർത്ത് ಬಿಟ್ರೆ അപ്പോൾ ಈ ರೆಸಿಪಿ ಆಯ್ತು ನನ್ನ ವೈರಲ್ ರೆಸಿಪಿ ನನ್ನ ಕ್ರೀಮುം ತಿಂತು
ಸೊ അങ്ങനെ ഇന്നത്തെ നാൾ ഈ റെസിപ്പിരട്ടിಗೆ ಈ ಕ್ರೀಮ್ ಇರುತ್ತೆ അപ്പോൾ ഇത് ചായ ಬೀತೋಗಿಂತಲೇ അപ്പോൾ ചായ ಬೀತಿತ್ತು ಹಿಂಗೆ ಟೇಸ್ಟ್ നോക്കിയിട്ടുള്ള അറിയിದ್ರು അപ്പോൾ ಅಂಕುം ടേസ്റ്റ് അങ്ങനത്തെ ഒന്നും സ്പെഷ്യൽ ആയിട്ടില്ല അങ്ങ് ചെന്നാൽ ജസ്റ്റ് ഒരു റസ്ക് മുക്കി തിന്ന പോലെ അല്ലെങ്കിൽ ബ്രെഡ് തിന്ന പോലെ അങ്ങനെ എന്തെങ്കിലും ആയിട്ടുണ്ട് അപ്പോൾ എക്സാക്റ്റ് റെസിപ്പി ഇങ്ങനെയേ ഉള്ളൂ പിന്നെ എന്താ ಗೊತ್ತಿಲ್ಲ ആൾമാർക്ക് എന്തെങ്കിലും ഈ റെസിപ്പി ലൈക്ക് ആയിരം അങ്ങനെ ഉണ്ടല്ല പിന്നെ ಅದೇ ಟ್ರೆಂಡಿಂಗ್ ಚೆನ್ನಪ್ಪ ಆಲ್ಮಾರು ಅವ್ರಕ ಹೆಂಗೆ ಟ್ರೈ ಹಾಕಿತ್ತು ನೋಕ್ರಾರು ಹೆಂಗೆ ನೆನ್ಸಂತ അപ്പോൾ ഞങ്ങൾ അതേപോലെ ട്രെൻഡിങ് ആയതല്ലേ അപ്പോൾ എന്തെങ്കിലും ഒന്ന് റെസിപ്പി ട്രൈ ആക്കിത്തേ നോക്കും ഞങ്ങൾക്ക് അപ്പോൾ അങ്ങനെ ಬ್ರೆಡ್ ಚಾಯ್ ಟೋಸ್ಟ್ ಅಂತ ಐತಿಕ್ರಿ ಇದ್ರ ಪೇರು ಇದು ದುಬೈರು ವೈರಲ್ ರೆಸಿಪಿ ಅಂಟು ಕೇಟ್ರೆ ನಾನು ಸೊ ನಿಂಕು ಬೇನೆ ಅವ್ರಿಗೆ ಟ್ರೈ ಹಾಕಿತ್ತು ನೋಕರು ವೈರಲ್ ಚಾನಲ್ ಪಿನ ಅವ್ರಿಗೆ ಟ್ರೈ ಹಾಕಿತ್ತು ನೋಕು ಟ್ರೆಂಡಿಂಗ್ ಇನ್ನದು അപ്പോൾ തണ്ണീർ ബിസിയെന്ന് വെച്ചാൽ തണ്ണിയുടെ ഓൾറെഡി ബുട്ടറാറ് തണ്ണി ബുട്ടെങ്കിൽ ഓർക്കത്ത് ഇങ്ങനെ ഫില്ലായിട്ട് പോകണ്ട അപ്പോൾ നിങ്ങൾ ഈ പ്ലേസ് നിങ്ങൾ ഓൾറെഡി ഞാൻ ചുമ വ്ളോഗിൽ ഡെയിലി വ്ളോഗ്സിൽ നിങ്ങൾ നോക്കാറ് ಬ್ಯಾಕ್ ಸೈಡ್ ರೋ ಸೀನ್ ಎಪ್ಪ ಹೆಂಗೆ ಹಿಂಗೆ ಕಾಟುಂಟಿಕ್ರೆ ಅಪ್ಪ ಎತ್ತರ ಗುಲಿ ಇಂತ ನೋಕ್ರಿಪ್ಪ ಕೊಲ ಈ ನೆಲ ಎಲ್ಲ ಒರೇ ಪಲೆ ಇತ್ತುಂಡು ತಣ್ಣೀರು ಮುಂಗಿತ್ತು ಅಪ್ಪ ನಾವು ಮಾಡ್ಸಂದೆ ಈ ஒரு ക്ലൈമറ്റുക്ക് നീരുള്ളി ബജ്ജി അല്ലെങ്കിൽ ഗോലി ബജ്ജി അങ്ങനത്തെ എന്തെങ്കിലും നല്ലವಂತ ചായത്തുക്ക് അല്ലെങ്കിൽ ಕಾಫಿಗೆ അല്ലെങ്കിൽ ಕನ್ನತ್ತಕ್ಕಂಟು അപ്പോൾ ಉಮ್ಮ ಬೇಗ ಒಂದು ನೀರುಳ್ಳಿ ಬಜ್ಜಿ ಹಾಕೋಕೆ ರೆಡಿ ಆಯ್ತು ಮುರ್ಚಿತೆಲ್ಲ ಬೆಚ್ಚಿತ್ತು ನನ್ನ ಮಚ್ಚಿಂಚು ಬೇಗ ಅದ್ರ ಫ್ರೈ ಹಾಕಿ ತರ್ತಾಳೆ ಅದೆಲ್ಲ ಒಂಬತ್ತು ಮಕ್ಕ ತಿನ್ನಲೆಲ್ಲ ಇದು അപ്പോൾ ಮಕ್ಕಗೆ ಬೇನೈತೆ ನಾನು ಓಡಾಡ್ತಿಲ್ಲ ಮಯೋ ಎಲ್ಲ ರೆಡಿ ಹಾಕಿದ್ದು ಸ್ಯಾಂಡ್ವಿಚ್ ಹಾಕಿದ್ದು ಕೊಡ್ಕಂಡು അപ്പോൾ ഇന്നത്തെ ഈ സീസണിക്ക് ഈ ഇങ്ങനത്തെ ഒരു നല്ലൊരു ಬೆಚ್ಚ ഫ്രൈ ടൈപ്പ് തിന്നെങ്കിൽ നല്ല ടേസ്റ്റ് ആയിട്ട് ಬಂದು അപ്പോൾ ഇത് ബജ്ജി റെഡി ആയിട്ടുണ്ട് അതേപോലെ മക്കൾക്കൊന്ന് ಸ್ಯಾಂಡ್ವಿಚ್ ಹಾಕಾಚಂತ അപ്പോൾ ಸ್ಯಾಂಡ್ವಿಚ್ ഉണ്ടല്ലേ വലിയ ബ്രെഡ് ആവുക ഇത് ഡബിൾ ഡെക്കറെല്ലാം ಹಾಕಿರೋ ಸ್ಯಾಂಡ್ವಿಚ್ പണ്ടല്ലേ ആ ഈ ടൈപ്പ് ബ്രെഡ് ആയിത്തിക്കറ് ഇതിവിടെ ഞങ്ങൾ പാലെടുക്കോ പോയപ്പോൾ കണ്ടെത്താകുമ്പോഴത്തേക്കും എന്തെങ്കിലും ഒന്ന് എക്സ്ട്രാ കണ്ട സ്ഥലത്തേക്ക് ഒന്ന് എടുക്കുന്നേ ആ ഒരു നക്ക് അപ്പോൾ ഞാൻ എന്തെങ്കിലും ഒന്ന് ഇങ്ങനത്തെ സ്പെഷ്യൽ പോലത്തെ കണ്ടെങ്കിൽ എടുക്കറേ അപ്പോൾ അങ്ങനെ പോയപ്പോൾ എടുത്തത് അപ്പോൾ അവിടെ ഒരു മക്ക കുറത്തിൽ ಸ್ಯಾಂಡು ಹಾಕಾಂಟು അപ്പോൾ ಸ್ಯಾಂಡುಗೆ ನಾನು ಎಂದೂ ಚಿಕನ್ ಎಂದೂ ಆ್ಯಡ್ ಹಾಕಿತ್ತಿಲ್ಲ ಜಸ್ಟ್ ಅಂದ್ರೆಲ್ಲ ವೆಜಿಟೇಬಲ್ಸ್ ಇಂತ ಅದೇ ಆ್ಯಡ್ ಹಾಕಿದ್ದು ಕೊಡ್ತಾರೆ ഇവിടെ ക്യാബേജും ക്യാരറ്റല്ല സോറി ടൊമാറ്റോ പിന്നെ കുക്കുംബർ കൊത്തമ്പരി ചൊപ്പും ಕ್ಯಾಪ್ಸಿಕಮ್ ಇದು ಈ ಥರ ಕಟ್ಟಾಕಿತ್ತಿಟ್ಟಿತ್ತು ಮಯೋ ರೆಡಿ ಹಾಕಿತ್ತು ಅದಕ್ಕೆ ಬೀತಿತ್ತು പിന്നെ ಚೀಸ್ ರೋಮ್ ಇಟ್ಟಿದ್ದು ಕೊಡ್ತಿತ್ತು അപ്പോൾ ಹಿಂಗಂತವ್ರು ಸ್ಯಾಂಡ್ವಿಚ್ ಮಕ್ಕಕ್ಕೆ ರೆಡಿ ಹಾಕಿದ್ದು ಕೊಡ್ತಾರೆ അപ്പോൾ ನನ್ನೊಟ್ಟಿಗೆ ಕಮೆಂಟ್ಲು ಒರಾಳು ಕೇട്ട് ತಿನ್ನಾರು ലൈക്ക് ചാനൽ സ്റ്റാർട്ട് ആക്കുന്നുണ്ടായെങ്കിൽ എന്തൊരു പ്രൊസീജിയർ എങ്ങനെയുണ്ട് അപ്പോൾ ഞാനെന്തൊരു ചിലരും ചെന്നെങ്കിൽ ഉണ്ടല്ലേ ലൈക്ക് ഒരാളെ കമൻറ്റ് ആയെങ്കിൽ ഓക്കെ വാല്യൂബിൾ കമൻറ്റ് ഉണ്ടെങ്കിൽ ಅದಕ್ಕೆ ಆನ್ಸರ್ ರಿಪ್ಲೈ ಹಾಕೋನೆ ಬಟ್ ಅದಕ್ಕೆ ಚೊಮ್ಮೆ ಲಾಂಗ್ ಆಯ್ತು ನನಗೆ ಟೈಪ್ ಹಾಕೋಗು ಚೊಮ್ಮೆ ಟೈಮ್ എടുക്കರು ಆ್ಯಂಡ್ ಅದು ನಂಗೆ ಚಿಲ್ಲರ ಪೋಲ್ತ ಫೀಲಿಂಗ್ಸ್ ಅದ್ರಲ್ಲಿ ಬಂತಿಕ್ಕಿಲ್ಲ ಅಂದ್ರೆ ನಂಗೆ ಚೆಲ್ಲೋ ಪೋಂಡ ಅದು ಟೈಪಿಂಗ್ಲ ಹತ್ರ ಬಂದಿಲ್ಲ ಸೊ ನಾನು ಇಡ್ಸೆ ಅದಕ್ಕೆ ನಾನು ಈ ವಿಡಿಯೋತ್ಲೆ ഷെയർ ആക്കറേ ഫസ്റ്റ് എന്തൊരു ചെന്നിട്ടെങ്കിൽ നിങ്ങൾ എന്തെങ്കിലും ആരെങ്കിലും പുതിയ ചാനൽ സ്റ്റാർട്ട് ആക്കുന്നു ഇടിച്ചിട്ടുണ്ടെങ്കിൽ ഫസ്റ്റ് നിങ്ങൾ ಅದ್ರ ಬಿಸಿಯತ್ಲು ರಿಸರ್ಚ್ ಹಾಕೋ നിങ്ങൾക്ക് അത് ഓക്കെ ടൈം മാത്രം നിങ്ങൾ ചാനൽ സ്റ്റാർട്ടൊക്കെ പോർച്ച് നിങ്ങൾ സ്റ്റാർട്ടിങ്ങിൽ ജോഷിൽ ಸ್ಟಾರ್ಟ್ ಹಾಕ್ರಾರ ಎಲ್ಲರೂ ಮಧ್ಯಪಲ್ಲ ನಂಗೆ ಮಧ್ಯಪಲ್ಲ ಸ್ಟಾರ್ಟ್ ಹಾಕ್ರ പിന്നെ ನಂಗೆ ಅವರು ಹಂಗೆ ನೋಕ್ಕಿಲ್ಲ ಹಿಂಗೆ ನೋಕ್ಕಿಲ್ಲ ಹತ್ರ ವ್ಯೂಸ್ ಬಂಡ್ಲೆ ಹತ್ರ ಸಬ್ಸ್ಕ್ರೈಬರ್ಸ್ ಬಂಡ್ಲೆ ಅಂಚಂತ ನಿಂಕೊರು ಹೆಕ್ಟಿಕ್ ಪಲ್ಲೆ ಅವರು ನಿಂಗೆ ಸ್ಟಕ್ ಆಯ್ತು ಅವ್ರ ರೂಮ್ಗಳ್ಗೆ ಸ್ಟಕ್ ಆಯ ಪಲ್ಲೆ ಆಯ್ತಿಕ್ರ ನಿಂಗೆ ಅವ್ರ ಕತೆ ಎಲ್ಲರಿಗೂ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆಲ್ಲ ഷെയർ ആക്കി തിക്കറ് പിന്നെ കമ്മിറ്റ്മെൻറ്റ് ആയി തിക്കറ് പിന്നെ നിങ്ങൾക്ക് ഇപ്പോൾ വിട്ടു പോകുമല്ല അങ്ങനെ എത്തിക്കറ് സോ നിങ്ങൾ ആരെങ്കിലും യൂട്യൂബ് സ്റ്റാർട്ട് ആക്കുന്നു അങ്ങനെ ഇങ്ങനെ നിശ്ചിത്തല്ല ഇന്നെങ്കിൽ ഫസ്റ്റ് യൂട്യൂബിലേ ഉണ്ട് എങ്ങനെ ಸ್ಟಾರ್ಟ್ ಹಾಕ್ರು ಅದಕ್ಕೆ ಎಂದ್ರೆಲ್ಲ ಪ್ರೊಸೀಜರ್ಸ್ ಉಂಡು ಎಂದ್ರೆಲ್ಲ ರೂಲ್ಸ್ ಉಂಡು ಹೆಂಗನೆಲ್ಲ ಕಂಪ್ಲೀಟ್ ಹಾಕೊಂಡು ಅಂತಲ್ಲ ಸೊ ಅದೆಲ್ಲ ನೋಕೋರು ಅವ್ರಕತ್ತು ಅದೆಲ್ಲ ವೀಡಿಯೋಸ್ ನೋಕಿಯಲ್ಲಿ പിന്നെ നിങ്ങൾക്ക് ಅದು ಸ್ಟೇಬಲ್ ಆವ್ರುಂಟಾಯಿ നിങ്ങൾ അതിൽ സ്റ്റെബിലിറ്റി ഉണ്ടുണ്ടായി മാത്രം സ്റ്റാർട്ട് ആക്കോ പോരും ഇല്ലെങ്കിൽ നിങ്ങൾ ടൈം വേസ്റ്റ് ആക്കോ പോകണ്ട ಬೆರ್ದಿಗೆ ಲೈಕ್ പിന്നെ ಯಾರಂದ್ರೆ ಚೆನ್ನಾಗಿ ಡಿಮೋಟಿವೇಟ್ ಅವರು ಬೇಗ ಆಲ್ಮಾರು ಚೊಮ್ಮೆ ಹಾರ್ಡ್ ವರ್ಕ್ ಉಂಡು ಚೊಮ್ಮೆ ವೆಯ್ಟ್ ಹಾಕೋಕಿಟ್ರೆ ಆಯ್ಸಬಲ್ ನಾ ಚೆಲ್ಲರೆ நீங்கள் ಸ್ಟಾರ್ಟ್ ಹಾಕ್ರೆ ಫಸ್ಟಿಗೆ நீங்கள் போய்த்து ರಿಸರ್ಚ್ ಹಾಕ್ರು ಅದರ ಬಿಸಿಯತ್ಲು ಏದೇ ಆವಟ್ಟು ಯೂಟ್ಯೂಬ್ ಮಾತ್ರ ಅಂತಲ್ಲ ಇನ್ಸ್ಟಾಗ್ರಾಮ್ ಆವಟ್ಟು ಅಲ್ಲಂటే ಸೋಷಿಯಲ್ ಮೀಡಿಯಾ ಬಿಟ್ಟಿತ್ತು ಪರ್ತರ ಬೇರೆ ಬಿಸ್ನೆಸ್ ಹಾಕ್ರಿಂಗ್ ಅದೇ ಪಲ್ಲ ಫಸ್ಟ್ ರಿಸರ್ಚ್ ಹಾಕೋನು ಏದೇ ಒಂದೇ ಒಂದು ನಂಗೆ ಹಾಕ್ರಿಂಗ್ ಅದ್ರಲ್ಲಿ പിന്നെ ನಂಗೆ ಆದರೂ ಮುನ್ನೋಲ್ ಹಾಕೋಗು ಟ್ರೈ ಹಾಕೋನು ಅದನ್ನು ನಂಗೆ ಬೇರೆ ಹಾಕೋಗ ಅವ್ರಿಗೆ ಮಾತ್ರ ನಂಗೆ ಟ್ರೈ ಹಾಕೋಪೋನು പിന്നെ മെയിൻ എന്താ വെച്ചാൽ കമൻറ്റ്സ് ಬೇರೆ ಹಾಕ್ರೋರು ಸೂಪರ್ ಪವರೇ ಬೇನುಂಟು ಚೆಲ್ಲರೆ ನಾನು ಸಮ್ಟೈಮ್ಸ್ ನಂಗೆ ಚೊಮ್ಮೆ ಬೇಜಾರಾവും പോലത്തെ കമൻസും ഉണ്ട് അപ്പോൾ ನಂಗೆ ಬ್ಯಾಂಡ ಮೈಯ ಬುಡ ಅಂತವ್ರು ಅವ್ರ ಕಮೆಂಟ್ರೀಸ್ ಅಂತ ಬುಡ ಅಂಟು ಅವರು അപ്പോൾ അങ്ങനത്തെದೆಲ್ಲ ಬೇರೆ ಹಾಕೋಗು
ಆರ್ಗಲ್ಲ ಆವ್ರು ಅತ್ರ ರಿಸ್ಕ್ ಎಡ್ಕೋಗು ಹಂಗೆ ಮಾತ್ರ ಇಂಗತ್ತದಕ್ಕೆಲ್ಲ ಪೂರು ಇಲ್ಲಂಟ ಹಿಂಗೆ ಬೆರ್ತಿಗೆ ಟೈಮ್ ವೇಸ್ಟ್ ಹಾಕೋಗು ಪೋವಂಡ ಅದ್ರಟ್ಟಿಗೆ ಅನ್ನಂಚಲ್ರೆ പിന്നെ ഒർക്ക നിങ്ങൾ ഇതിൽ എൻജോയ് ഒക്കെ സ്റ്റാർട്ട് ആക്കിയും കൊണ്ടല്ലേ നിങ്ങൾക്ക് ഒർക്കത്തോ ആൽമറ സപ്പോർട്ട് കിട്ടു ആൽമറ പിಡ್ಸ കിട്ടുಂಟು നിങ്ങൾക്ക് ಗೊಂತೆಂಗೆ നിങ്ങൾക്ക് ಡೈಲಿ നിങ്ങൾക്ക് വീഡിയോസ് ಇಡೋಗು ಅದೇ ಮೇಮ ಅವ್ರು നല്ല സപ്പോർട്ട് ആയിട്ട് ಬಂದು പിന്നെ നിങ്ങൾക്ക് തമ്നേൽ ആക്കറ എങ്ങനെ യൂട്യൂബ് എങ്ങനെ ആക്കറുಂಟು ಅದೆಲ್ಲ വീഡിയോസ് ಎಲ್ಲ ഉണ്ട് അതിൽ പിന്നെ നിങ്ങൾക്ക് ನಂಡ ಸೈಡ್ರ ಹೆಲ್ಪ್ ಬೇನುಂಟು ಹೆಂಗೆ నాకు DM ಹಾಕೋರು ಇನ್ಸ್ಟತ್ಲು ಇದ್ಲ ಕಮೆಂಟ್ಲಿ ಕೇಟಿ నాకు ಅದು ಫುಲ್ ಡಿಸ್ಕ್ರೈಬ್ ಹಾಕೋಗು ಅಷ್ಟವರು ಅಪ್ಪ DM ಹಾಕೋರು ನಾನು ಇನ್ಶಾಲ್ಲ ನಂದಟಿಗೆ ಅವ್ರು ಉಂಟೆ ನಾನು ನಿಂಗೆ ಡೆಫಿನೆಟ್ಲಿ ಹೆಲ್ಪ್ ಹಾಕುವೆ ಸೊ അങ്ങനെ അപ്പം നിങ്ങൾക്ക് നിങ്ങളുടെ ഇന്നത്തെ വീഡിയോ നിങ്ങൾക്ക് ലൈക്ക് ആയിരുന്നു എനിക്കൊരു വീഡിയോ ലൈക്ക് ആയിരുന്നു ലൈക്ക് ഷെയർ കಮೆಂಟ್ ಸಬ್ಸ್ಕ್ರೈಬ್ ಹಾಕೋ ಮರ್ಕಂಡ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಎಲ್ಲರೂ ಶೇರ್ ಆಗಿದ್ದು ಕೊಡ್ಕೊರು ಅಂಟಿಲ್ ವಿ ಮೀಟ್ ನೆಕ್ಸ್ಟ್ ಟೈಮ್ ಟೇಕ್ ಕೇರ್ ಬೈ ಬೈ ಅಸ್ಲಾಂ ವಲೈಕುಮ್ ಅಲ್ಲಾ ಹಾಫೀಸ್.